चलो मजनो मुदू मजनो खली तो बोलो चलो मुदू मज सूरा रे पसाले रे साले ने सीने ले आ रहा को मौ जा वा रे पता दोंदा ना गा ले यु वा रे पता दोंदा ना गा ले या चनो या ये नी चनो यांग वे लौ ली रा ဒီကြရကလုံးဘီလိုကြီးလည်းပြောင်းပြန်လဲပါတယ်။စာရစာရဒီလည်းကိုမြောင်းလည်းပြောပါတယ်။အရေးကြီးတဲ့စာရစာလည်းကျတော့ပါ။တော်လေးလို့မမုတ်လေးလေးတခုရတော့ကျွန်တော်လေးကကိုဖြတ်စီပလိုက်တယ်ဗျာ။မလုံးသင့်ပါဘူး။ကျွန်တော်ကလေးလေးတော့ရောက်လူမမဲ့တောင်းတက်နေတာ။၃နိုင်၄နိုင်ရဲ့လက်တဲရဲ့ကျွန်တော်ကလေးလေးတော့ရောက်လူမမဲ့တောင်းတက်နေတဲ့ကလေးလေးအကုန်လုံးကြည်စံလာနေပြီးတော့မြောင်းတဲ့အစီဝင်ပြီးတော့ပုံပါတယ်။အော်အခုလက်ရှိပြောနေတာပေါ့နော်ဒါတောင်းတကုံရက်ကွက်ပါလက်ရှိပေါ့နော်တရခွန်တရလေးအခြေအနေမှာခုနတော့ဆင့်အင်အားအလုံးရင်းနဲ့တို့တွေလမ်းမှာတစ်ချောက်ကိုတို့တွေဒီဘန်ကအဖွဲဘန်ကအကာအကွယ်တွေကိုဖယ်ရှားရင်းနဲ့မှာပေါ့နော်ဒီအကိုအိမ်တွေကပစ္စည်းတွေကိုတို့တွေဟိုရိုက်ခွဲဖျက်ဆီးတဲ့အပြင်ကိုဒီအကိုမှာရှိနေတဲ့ပိုင်းဆိုင်မှုတွေကိုလည်းယူသွားပြီးတချို့ပစ္စည်းတွေကိုလည်းဖျက်ဆီးခဲ့လို့သိရပါတယ်အခုလက်ရှိကတော့ဒီကိုလက်ရှိခံစားနေရတဲ့ဓာတ်ရိုက်အခြေအနေဖြစ်ပါတယ်အခုမနဲ့တုံးကဖြစ်တဲ့အနေထားလေးပြောပြပေးပါအောင်ရှင်မနဲ့တုံးဖြစ်တာကျွန်တော်လည်းကျွန်တော်ကလေးတုံးလုံးနဲ့သမီးလေးချက်ပြီးတော့ဓာတ်ရိုက်လာကျွန်တော်ဓာတ်ရိုက်တော့သမီးစားမယ်လို့ဆိုတော့အိမ်တကားလေးဖွင့်ထားတယ်ပြည့်နေပြည့်တယ်ဆိုတော့အိမ်တကားလေးစီးလိုက်တယ်အဲ့တော့စီးလိုက်စီးလိုက်ကဟိုးလို့ကျွန်တော်တို့အိမ်ကိုဖဏန်းဆောက်ကြတယ်ဆောက်ကြပြီးခြေထောက်ဝင်လာတယ်ဝင်လာပြီးတော့တော်တော်တော်ဆိုပြီးတော့လိုက်ပြစ်တယ်ပြစ်ပြီးတဲ့အပြင်ကျွန်တော်တို့လည်းပြေးတော့ကျွန်တော်ကလေးတော့ကိုအရာမြောင်းထဲကိုထည့်လိုက်တယ်နောက်ဘေးမြောင်းအနောက်ဘေးမြောင်းအဲ့ကလေးတော့ကိုအရာထည့်လိုက်တယ်အရာထည့်ပြီးတော့ကျွန်တော်မိမအောင်နောက်ကအုတ်တရာကိုကြော်လွတ်လိုက်တယ်ကျွန်တော်လည်းအဲ့မြောင်းထဲကိုစိမ့်ပြီးဟိုဘက်ကအုတ်တရာကြော်ပြီးတော့အတိုင်းတော့မှကျွန်တော်တို့တားမိသားပါမိသားစုတွေဝင်နေရတယ်ကျွန်တော်အိမ်ထဲကိုအဲ့ဆန္ဒပြတဲ့လူနှစ်ယောက်ကဝင်လာတယ်သူတို့ညောင်းလေးရိုက်တာကောင်းကောင်းရိုက်လွတ်လိုက်တယ်အသေးရိုက်တာပဲဖမ်းပါတယ်ချုပ်ချုပ်ကားနဲ့ဖမ်းပါတယ်ပြီးတော့ကျွန်တော်အိမ်ထဲမှာကျွန်တော်မှစီစုမစုဗျာအရင်လေးလေးဗျာကျွန်တော်ဒီအရင်လေးလေးနဲ့သမင်စားတာကလေး၃ယောက်ရှိတယ်ကျွန်တော်ကလေးသူရှင်တက်နေတယ်ကြောက်တက်နေတယ်ဒီပတ်ဆက်လေး၃၅လေးကိုပါယူပါတယ်စားရစားရနေကိုရေးလိုက်ပြစားတယ်တစားစီစီလုပ်တယ်ပြီးတော့စားလေးစုတာလေအိုးလေးလေးဆက်အောင်အများလုံးရှိမှဆယ်ပြည်ရှိတာအိုက်ဆက်ဆယ်ပြည်ပါတကားလည်းမျောလဲကိုတို့ချခဲ့လေမယုံရင်ဓမ္မုံနိုင်ရဲ့ကြီးကျွန်တော်အိတ်အိတ်လုံးပြီးတော့ရုပ်ပြောင်းပြန်လန်ပြီးတော့တစားစီစီဂျိုးလာတယ်ဘာမလို့လို့လောက်တာလဲသူတို့အလုပ်ဒီအောင်တယ်မကြသေးပါဘူးဗျာကျွန်တော်တို့မိသားစုကောင်းရောက်ကောင်းဝယ်လုံစားနေတာဘာမှလည်းလောက်တာမဟုတ်ကိုယ်ရင်လည်းကိုထိုင်နေတာအိတ်တဲ့ကြီးလို့ဒုက္ခလာပြီးပါတယ်ဘာမှလည်းမလုပ်ဘူးစေးရလို့တကားမလုံကြုံတယ်ကျွန်တော်တည်းမလုပ်သွားဘူးကျွန်တော်စေးရလို့တကားမလုံတာတာမန်တကားလည်းမရှိဘူးဘာကြတကားလည်းမရှိဘူးရုံရုံတတာတကားလည်းရှိလို့စောက်ကပ်ပြီးကျွန်တော်တို့အိမ်လည်းအကုန်ပြိုကြီးယူသွားတယ်တကယ်ချမ်းသာတဲ့တိုင်ကြီးတဲ့အိမ်ကြီးတွေကျွန်တော်တို့ဘာမှမလုပ်ဘူးကျွန်တော်တို့လုံလုံကျုံမရှိတဲ့တကားတွေကြပါကျွန်တော်အလိုလုပ်တယ်ကိုရှင်းရှောက်ကျွန်တော်ဘယ်ဘဝနဲ့ရှင်းရှောက်လဲကျွန်တော်ဘာဘေးလည်းမရှိဘူးအမေလည်းမရှိဘူးဒီကလေးတော့ရောက်ကိုကျွန်တော်ယုံနေတာကျွန်တော်ညီကောင်မောင်တွေအကုန်လုံးကျွန်တော်တာဝန်ယူပြီးရှာကျွေးနေတာကျွန်တော်ရဲ့ပိုင်ဆိုင်မှုစာရစာရနေပါလွတ်ပြစ်ခဲ့တယ်ဒီပိုင်ဆိုင်မှုစာရစာရဆယ်ပေးလေးမြေကွာတကွာပဲပိုင်တာအဲ့ဒီစာရစာရနေပါပြစ်ခဲ့တယ်ကင်းအဖလာလောက်လောက်လာပြီးတော့ဖြုတ်ခွင်းတာလဲချင်းအကိုရဲ့အိမ်ကိုဖျက်ဆီးခဲ့တာလဲကမကြီးအများကြီးပဲတော်တော်ကြီးအများတယ်အင်းအလုံးကြီးပဲသူတို့ပဲသူတို့ကိစ္စသူတို့ကိစ္စသူတို့ရှင်းပေါ့ဘာမလို့ကျွန်တော်တို့အိမ်တွေကိုအဲ့လိုလောက်လာလဲဟင်းဟင်းစနေကိစ္စတော့ကျွန်တော်တို့မဆိုင်ပါဘူးဒါပေမဲ့ကျွန်တော်တို့လမ်းမှာတော့မရှိသေးတာအိမ်ကြောင့်အဲ့လိုယူငွေလောက်တာတော့သူတို့မလောက်သင့်ဘူးဗျာရှိတဲ့အိမ်ကတမန်တကအထက်ထက်နဲ့ကျတော့မလောက်သွားဘူးကျွန်တော်အိမ်လေးကတကားလေးတသေးလေးရှိတဲ့အိမ်ဆောင်မှလုပ်ရပြာအကြီးဆုံးဆိုလို့17ပဲရှိသေးတယ်ကျွန်တော်ညီမလေးလည်းတော်ပါကျွန်တော်ညီကောင်မောင်မလေးကိုတောက်ပတ်ပြီးရှာကျွေးနေတာဒါမနေ့တော့ဘယ်ချိန်လောက်ကလုပ်သွားရလဲရှင်20နှစ်ကျော်လောက်က
अगुल लशी बो ना टांडो को उन्हें यह कुने यह को अट्टा शो गोदरों रे प्यो कुने रा प्यो बारे लशी रो ची पिता ने रो मचा देवी में दाउशो इंग अलों ये ने गाया निवालों शी रे लोटिया बारे अरे अलों ये ने तो अट्टा शो लश अट्टा शो हुई ना बिरो डा ती लम्बो माशी रे कोई इंग उपचारी द्वारा वा लशी दिया तनाजी ठीक भी रहो तो वो रो प्यान भी रहो कहते ना मैं बच्चा ना तो वो रो तेज़ सोंग तो भी रो तिया वाले डा ये लशी मन्ना पाय आगे रे अच्छे ने पिया बारे तो अभी जनों ने चौब जानो में मिली है ना वाव चौब जानो में कोशिश खाली रहो जनों बस सुनाओ निकला मसाले में तो ये सुनेगा जनों ये कोने मारूले जनों अल्लू डाई ये योवाले ना ये कोने मतमा तो मैं शियाओ ले नीले तीनों ही यारों में लोग देखा ये कोने मासी ले तो कोच बोला जनों ये उम्र लोग जनों ये कोने मामी ने अल्लू डाई लोग यो में बाला मिले लोग के ना तीनों ही लोग देखा जनों मासी शाओ तो आम खलीले ना करे म्याही नाले मुशी देने यार चुनाव लो सीए ले यार सीए लो ठगा लोगों जो जो मुशी रहो ठीक है यो ठीक लो लोग देना हम लोग के लातो नाले देने यार नाले देने यार अगर लशी बीडूरे यार डा था बेबी रो पंशा नियारे नेठा वा भाभी लो ले सुरा ठी लम्बा टेस्टा गो यार लोग ये नेटा लारा पी दे तो बीडूरे यार लोग जो ने नियारे ताँ ये कोया रण बनो ठी ये तो ये ए कैसी खाया मुने पता भी और ढाई ये चंटू गया रे लूटिया उसे बारे अकुछ नहीं लेट ठीक है मेरे लूने याँ उसी ढाबी बिप्पी बारे इन्हें याँ उठे मामा तेरे को रोते सों ना बिप्पी बारे याँ उठे ले लूम में कलेले ले म्याऊने वो नहीं आ रहे या वो मा� कोने सदने बची थी लूम में कलेले ने या तुझे डाली थी कलेले ना वे ही ना जो ने म्याऊने हो सेमी वो कहे ने या वो हमारे चिन्नो दादू बीच बीच ना तेज लाई था या ना ले दे ने या लामा ने इमानी वाला मामा ले लोगा ले मानी ने चानो ले इन्हें ताई दे म्याई या मशीनों ने काम लोग जो ना वो सेयरों ने काम लोग नीला लोग ना नीला चलो इंगा नीला बुआ वाह या लोग ये देख या लोग भी तो लाइन आते हैं हाँ अगुला जी जाती अगु तो ऊपर चंडीया ने निरामयों पे बाढ़े रे चैने लूले ले कुलों में अगु कंजानी या तो लोग मटुनी ने पंजानी ने कंजानी या ले लूले ले तू या बाढ़े रे लशी जमा जिम्मे भी हो याची ने निराम आरो जमा मन्ना पाइं कुनासत्ते को याव के बीवाबी एक कुनासत्ते का अच्छे ने या मन्ने न्यारुआ तो रोट शॉप भी कम मुरे जाओ ते सोंडु कुन्ना उसी ने भी रो सच्चा उठी का टाइया याची ठावा रे ढाहा नेजों चीने वैसी बादी रे डीटले ठबी म्यानाई ने लोले तिया वारे बी तभी मैं लशी चंडी रो तो रे ये चुकी मुड़ी आरो अतासी रे उधरो पेशाने जेबे पिपारे देखा मुड़ी आरो तो छोटे ले लाओ बेचारी यादे लोटी आ बारे तभी मैं त्यां कोंटी आले अच्छी नहीं मारो देखा मुड़ी शीने आप ही देखो ना ऊ ठिकाई दया ना ऊ मात ऊ ते सोमी तो ऊ आरो ठिकाई दया यासी चारे अच्छी चलो कलीबी चलो कलीबी कलीबी तो वो मत काम है जो